ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་དེ་ནས་དེ་རིང་ག་ང་དང་སློབ་ཚན་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་དེ་ནས་སྡེ་ཚན་46་པའོ་ཞུ་ཅེས་ཡིན། སོང་པ་སང་ན་ཀའོ་དེ་ནས་སྡེ་ཚན་46་པའི་ནང་དེ་ནས་སྤྱི་ནོར་གོང་ས་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པའི་བཀའ་སློབ་པའི་ཕྱོགས་གཅིག་དེ་ནས་ངེད་ཅག་ཟུར་དུ་ལྟ་ག་ཕུལ་ཏེ་ཡོད། སོང་པ་སང་ན་འོ་དེ་ན་མཉམ་པོ་གའོ་དེ་ནས་ག་ད་ང་དང་ཆོས་ཉམས་ལེན་ཅོ་ཅེས་སི་དེ་ནས་དགོས་པ་དམིགས་ཡུལ་གཙོ་བོ་ཅི་ནོག་ཟེར་ན། ང་དང་ནང་སེམས་ལ་དེ་ནས་འགྱུར་བ་ཡོང་ཅེས་ཡང་མེད་ན་ནང་སེམས་ཀྱི་ཀུན་སློང་པོ་བཟང་པོ་ཅོ་ཅེས་སི་དོན་དག། སོང་པ་སང་ན་དེ་ལ་བརྟེན་ཏེ་དེ་ནས་ནང་སེམས་ལ་ག་སེམས་པ་བོ་བཟང་པོ་ཞིག་དང་ནང་སེམས་ལ་འགྱུར་བ་ཞིག་བཏང་ཉན་ན་དེ་ག་ན་དེ་ནས་མི་ཡ་རབས་བཟང་སྤྱོད་ལྡན་པ་ཞིག་གམ་མི་བཟང་པོ་ཞིག་འགྱུར་ཉན་ཡོད་པ་སང་ན་ག་མི་བཟང་པོ་ཞིག་ཡོད་ན་དེ་མི་ཡ་འོ་ད་ཁོས་ཆོས་ཅོ་ན་ཡང་འཇིག་རྟེན་ཅོ་ན་ཡང་འོ་ད་ཚང་མའི་ནང་རྒྱལ་ལ་ཡོང་ཡོད་པ་སང་ན། སོང་པ་སང་ན་ང་དང་ཆོས་སི་གཞི་རྟེན་པོ་མི་བཟང་པོ་ཞིག་གམ་ཡང་མེད་ན་ཡ་རབས་བཟང་སྤྱོད་དང་ལྡན་པ་ཞིག་དགོས་ཟེར་ན། ད་དེ་རིང་ང་དང་སློབ་ཚན་པོ་ཁྱེར་ཏེ་ན་འོ་དོ་ག་ཟུག་གི་ཡོང་ང་ནོག། འོ་དོ་ཡོང་ཅེས་སི་དོན་དག་ང་དང་ཐབས་ལམ་ཅི་དང་ཅི་རེ་བསྟེན་དགོས་ས་ནོག། སོང་པ་སང་ན་འོ་དེ་སྐོར་ལ་ང་དང་ཨི་ཀ་ན་མགོན་པོ་མཆོག་གི་དེ་ནས་བཀའ་སློབ་ཀྱི་ཕྱོགས་གཅིག་དང་སྦྲགས་ཏེ་ཞུ་ཅེས་ཡིན། སོང་པ་སང་ན་ད་ང་དང་བཀའ་སློབ་པའི་ནང་དེ་ནས་ཅི་གསུངས་ཏེ་ཡོད་ནོག་ཟེར་ན། ཆོས་ཉམས་ལེན་བྱེད་པའི་དགོས་དོན་གཙོ་བོ་ནི་ནང་སེམས་ཀྱི་ཀུན་སློང་བཟང་པོ་ཞིག་སྐྱེ་ཐབས་བྱེད་རྒྱུ་དེ་ཡིན་ཞིང་། དེ་ལ་བརྟེན་ན་མི་བཟང་པོ་ཞིག་བྱེད་ཐུབ་ཀྱི་རེད་གསུངས་ཏེ་འདུག་པ་ལེ། དེའོ་ད་ང་དང་ཅི་གསུངས་ཏེ་ནོག་ཞུ་ཡན་པོ་ཅིག་ག་དཔེར་ན་ང་དང་སུ་དང་སུ་ཞིག་ཡིན་ན་ང་དང་ཁྱིམ་པ་ཞིག་ཡིན་འགྲོ། རབ་བྱུང་ཞིག་ཡིན་འགྲོ། ཡང་ང་དང་རྒན་པ་ཞིག་ཡིན་འགྲོ། གཞོན་པ་ཞིག་ཡིན་འགྲོ། སུ་ཞིག་ཡིན་ན་འོ་ད་ང་དང་ཆོས་ཟེར་ཡན་པོ་ཅིག་ང་དང་ཆོས་པོ་ཁག་ཅན་ཡིན་ནོག། ཅོ་དགོས་ཤ་ཡིན་ནོག། ད་ཆོས་ཅོ་ན་ཕན་ཐོགས་ཡོད་མཁན་ཟེར་མཁན་པོ་ང་དང་བླ་མ་སྐྱེས་བུ་དམ་པ་ཚང་མས་གསུང་བར་མ་ཟད་སངས་རྒྱས་སི་བཀའ་འགྱུར་ནང་ག་རྒྱ་གར་གྱི་མཁས་པའི་དེ་ནས་ག་བསྟན་འགྱུར་ཚང་མའང་འོ་ད་དགོངས་པ་གཙོ་བོ་དམིགས་ཡུལ་གཙོ་བོ་དེ་ན་ཡིན་ཀྱག་ཧ་ལེ། སོང་པ་སང་ན་ད་གོ་མའི་ཀ་ད་ང་དང་ཆོས་ཉམས་ལེན་ཟེར་ཡན་པོ་ཅིག་འོ་ད་ག་ཟུག་ཞིག་ག་ཟེར་ར་ནོག་ཟེར་ཡན་པོ་ཅིག་ག་དུས་རྒྱུན་ན་ང་དང་དེ་ནས་ཆོས་པོ་ཁོ་རང་ཁྱེར་ཏེ་ནང་སེམས་རྒྱུད་འདུལ་ཅེས་སི་ཐབས་ཤིག་ག་ང་དང་ཆོས་ཟེར་ཏེ་ནོག་ཧ་ལེ། དཔེར་ན་ག་ང་དང་རྒྱ་གར་རི་སྐད་དི་ནང་དྷརྨ་ཟེར་ར་མིན་ནོག་ལེ། དཔེར་ན་ང་དང་ན་མོ་གུ་རུ་བེ། ན་མོ་བུདྡྷ་ཡ། ན་མོ་དྷརྨ་ཡ་ཟེར་ཡན་པོ་ཅིག་ན་མོ་ཟེར་མཁན་པོ་ཕྱག་འཚལ་ལོ། དྷརྨ་ཟེར་ཡན་པོ་ཅིག་ཆོས་ཟེར་ཏེ་ནོག་པ། ཆོས་ལ་ཕྱག་འཚལ་ལོ་ཟེར་ཏེ་ཀྱག། འོ་ན་ད་དྷརྨ་ཟེར་མཁན་ནི་ཚིག་པོ་ང་དང་དེ་ནས་ག་ང་དང་རང་གི་སྐད་ཡིག་ནང་བསྒྱུར་ཏེ་ཁྱོང་ཡན་པོ་ཅིག་དེའོ་ཆོས་སམ་ཡང་ན་ཅོས་ཟེར་ར་ནོག་ཧ་ལེ་ད། སོང་པ་སང་ན་འོ་ན་ཅོས་ཅི་ཅོས་ཟེར་ཡན་པོ་ཅིག་འོ་ད་ག་ཁྱེར་ཏེ་ན་ངན་པའི་ཕྱོགས་པོ་བཟང་པའི་ཕྱོགས་ལ་ཅོས། ཡང་མེད་ན་འོ་དེ་ནས་མ་རུང་བའི་ཕྱོགས་པོ་རུང་བའི་ཕྱོགས་ལ་ཅོས་ཟེར་ཏེ་ནོག། ཁྱོང་ཟེར་ཏེ་ནོག། ད་ག་ང་དང་མི་སུ་དང་སུ་ཞིག་ཡིན་འགྲོ། ཁྱིམ་པ་ཡིན་འགྲོ། རབ་བྱུང་ཡིན་འགྲོ། ག་ཟུག་ཞིག་སུ་ཞིག་ཡིན་ན་ཡང་གལ་ཏེ་ང་དང་ཆོས་ཅོ་མཁན་ཅིག་ཡིན་ན། ཆོས་འོ་ད་ཉམས་སུ་ལེན་མཁན་ཅིག་ཡིན་ན་གོ་མའི་ཀ་ད་ཁོའི་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ཁྱེར་ཏེ་ནང་བཟང་པོའི་གི་ནང་ཡོང་དགོས་ཤེས་པོ་མ་ཁག་ཅན་ཆེད་ཀྱག། བར་བར་ལ་ང་དང་དེའང་མཐོང་ང་ནོག། འཇིག་རྟེན་ནི་ནང་ཆོས་པའི་མིང་རེ་ཁུར། ཆོས་པ་ཡིན་མདོག་མདོག་ཅོས་ཏེ་ན་དོན་དག་པོ་ག་ལུས་ཀྱི་འོ་དེ་ནས་བྱ་བ་དང་སྤྱོད་པའང་ག་ངན་པའམ་མི་དགེ་བའི་ཕྱོགས་སི་ནང་བཀོལ་མཁན་ཅིག། ངག་གི་ཕྱོགས་ན་ཡང་འོ་དེ་ནས་ག་སྤེ་ར་ཟེར་བཟོ་འདུག་བཟོ་ཚང་མ་ཡང་འོ་ནམ་ཡིན་ན་ཡང་འོ་དེ་ནས་ག་གཞན་ལ་གནོད་པ་དང་འཚེ་བའི་ཕྱོགས་ལ་བཀོལ་མཁན་ཅིག། སེམས་སི་བསམ་བློ་བཏང་བཟོ་འདུག་བཟོ་ཚང་མ་ཡང་འོ་ནམ་སང་གཞན་ལ་དེ་ནས་ཞེ་སྡང་དང་ཕྲག་དོག་དང་ང་རྒྱལ་གྱི་དབང་དུ་སོང་སྟེ་གཞན་ལ་གནོད་པ་དང་འཚེ་བ་རྐྱང་བྱེད་ན་ད་དེ་མིས་ཁྱེར་ཏེ་ན་ང་དང་ཆོས་ཅོས་ཏེ་ཡིན་ནོག་ག་ཟེར་ན་ཆོས་ཅོས་ཏེ་མ་ནོག་ག་ལེ། ཅི་ཡ་ཟེར་ན་ཁོའི་ལུས་ངག་ཡིད་གསུམ་པོ་རང་ང་གནོད་ད་མ་ཟད་གཞན་ལ་གནོད་དུ་བ་ད་ལེ། འོ་ད་གཞན་ལ་གནོད་ཡན་པོ་ཅིག་གཞན་ལ་འཚེ་བ། གཞན་ལ་གནོད་པ། འོ་དེ་ལ་ང་དང་ག་ཁྱེར་ཏེ་ན་སྡིག་པའམ་མི་དགེ་བ་ཟེར་ར་ནོག་ད། འོ་ད་སྡིག་པ་དང་མི་དགེ་བ་ཟེར་ཅེས་པོ་གའོ་ཁྱེར་ཏེ་ན་ང་དང་ལས་སམ་བྱ་བ་ཅི་དང་ཅི་ཞིག་ཅོས་པ་ལ་བརྟེན་ནས་འབྲས་བུ་ངན་པ་ཞིག་ཡང་མེད་ན་འབྲས་བུ་རྩོག་པོ་ཞིག་འབྲས་བུ་གནོད་འཚེ་ཅན་ཞིག་ཡོང་བ་ན་དེ་ལ་ང་དང་མིང་བཏགས་ཏེ་ཡོད་ཀྱག་སྡིག་པ། ཡང་མེད་ན་ནི་མི་དགེ་བ། ཡང་མེད་ན་ནི་ང་དང་འོ་དེ་ནས་ག་ཁྱེར་ཏེ་ན་ ཧ་ལེ་དེ་ནས་ག་ཁེ་ཏེ་ན་ནག་པོའི་ལས་ཟེར་ཏེ་དཀར་པོ་དགེ་བའི་ལས་དང་ནག་པོ་མི་དགེ་བའི་ལས་ཟེར་ཏེ། འོ་ད་མིང་ག་ཟུག་ཞིག་བཏགས་ནང་མ་བཏགས་ནང་དོན་དག་ག་འོ་རང་གཞན་ཀུན་ལ་གནོད་པ་དང་འཚེ་བ་ཅན་གྱི་ལས་ཤིག་ཡོད་ན་འོ་དེ་ལ་ང་ཏང་མི་དགེ་བ་ཟེར་ནོག། ད་གལ་ཏེ་ཀ་ང་ཏང་མི་དང་སུ་དང་སུ་ཞིག་ཡིན་ན། འོ་ང་ཏང་འགྲོ་བ་སེམས་ཅན་ག་ཟུག་ཞིག་ཡིན་ན་ཡང་ཁོའི་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་གསུམ་མ་ན་མ་བསྡུས་པའི་ཁོའི་བྱ་བ་དང་སྤྱོད་པ་ཞིག་ཡོད་མེད་པ་སང་ན་དེ་ནས་དེའི་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་འོན་ཁེ་ཏེ་ན་གཞན་ལ་གནོད་འཚེ་ཅན་དུ་གྱུར་རེད་ན། འོ་གཞན་ལ་དེ་ནས་ག་གནོད་པ་ཆེད་ན་གཞན་ལ་སྡུག་བསྔལ་ཡོང་ཅེས་སི་རྒྱུ་རུ་ཆེད་ན་ཨེ་ནི་ཁོའི་དེ་ཀ་ན་ད་མིང་བཏགས་འགྲོ་བཏགས་མེད་འགྲོ་ཁོའི་ཅི་བཅོས་ཏེ་ནོག། མི་དགེ་བ་བསགས་ཏེ་ནོག། ཡང་མེད་ན་ལས་ངན་པ་བསགས་ཏེ་ནོག། ཡང་མེད་ན་ཁོའི་ཆོས་མ་བཅོ་བ་ཡིན་ནོག་ཟེར་ན་ང་ཏང་ཟེར་ཆོག་ཆ་ཞིག་དང་ཟེར་ཉན་ཅེས་ཤིག་ཡིན་ནོག་ལེ། གསུངས་པ་སང་ན་ད་ང་ཏང་རང་ན་རང་ད་ང་ཆོས་པ་ཡིན། ང་ཆོས་ཉམས་ལེན་བཅོ་མཁན་ཡིན། འོ་དེ་ནས་ང་ཁེ་ཏེ་ན་འོ་ད་བདེན་པ་ཆོས་རྣམ་པར་དག་པ་བཅོ་མཁན་ཅིག་ཡིན་བསམ་མེད་ན་ང་ཏང་རང་ན་རང་བརྟག་དཔྱད་བཅོ་དགོས་ཏེ་ནོག། ག་ངའི་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ལ་བརྟེན་ཏེ་འོ་གཞན་ལ་ཕན་ཐོགས་ཅན་ཅིག་གྱུར་འདུག་ག་ཡ་གཞན་ལ་གནོད་འཚེ་ཅན་ཅིག་གྱུར་འདུག། ཡང་མེད་ན་འོ་ད་གཞན་ལ་འོ་དེ་ནས་ག་ཁེ་ཏེ་ན་དེ་བཞག་སྟེ་གཞན་ལ་སྡུག་བསྔལ་བཏང་མི་ནུག་ག་བསམ་སྟེ། གསུངས་པ་སང་ན་ང་ཏང་ཆོས་ཉམས་ལེན་འོ་ད་ག་ཟུག་ཞིག་ཧ་ལེ་ང་ཏང་དཔེར་ན་ང་ཏང་ད་ཆོས་ཉམས་ལེན་བཅོ་ཟེར་མཁན་པོ་ཅིག་མང་པོ་ཞིག་གིས་བསམ་བློ་མ་ན་མཛའ་སང་མ་བཏང་ཁ་ན་མ་ཎི་འདོན་ཅེས་གཅིག་པོ། བསམ་བློའི་ནང་ངན་པ་མི་འདྲ་མི་འདྲ་སྐོར་རིན་སྐོར་རིན་ཅིག་ཁ་ན་མ་ཎི་འདོན་ཅེས་གཅིག་པོ་ཆོས་ཡིན་ན་བསམ་མ་ནོག། དེའང་ནོར་ཏེན་ཀྱག། ཡང་བསམ་བློའི་ནང་འོ་དེ་ནས་ངན་པ་ཁུར། ཁ་ན་ཡང་སྤེ་ར་བཙོག་པོ་རེ་ཟེར་རིན་ཟེར་རིན་ཅིག་གཟུགས་པོ་ཁེ་ཏེ་ན་འོ་ད་མཆོད་རྟེན་ལ་སྐོར་ར་སྐོར་ཅེས་དགོན་པ་སྐོར་ར་སྐོར་ཅེས་ཨི་ཟུག་རེ་ཆོས་དེའང་ཆོས་རྣམ་པར་དག་པ་ཞིག་ག་ཆ་མ་ནོག། གསུངས་པ་སང་ན་ཆོས་པོ་ཆོས་རྣམ་པར་དག་པ་ཞིག་ཡིན་ན་ཆ་ཆས་པོ་ག་ན་ཆེད་ཀྱག་ཟེར་ན་གོ་མེ་ཀ་ཁེ་ཏེ་ན་ང་ཏང་བསམ་བློ་ཆོས་ཕྱོགས་ལ་ཆ་དགོས་ཟེར་ཀྱག། ཀུན་སློང་པོ་ཆོས་ཕྱོགས་ལ་ཆ་དགོས་ཟེར་ཏེ། ཀུན་སློང་པོ་ཆོས་ཕྱོགས་ལ་ཆ་དགོས་ཟེར་ཙམ་པོ་ཅིག་ཀུན་སློང་པོ་བཟང་པོའི་ཕྱོགས་ལ་ཆ་དགོས་ཟེར་ཀྱག། ཀུན་སློང་པོ་ཁེ་ཏེ་ན་གཞན་ལ་གནོད་པ་དང་འཚེ་བ་ཅན་ཅིག་མ་གྱུར་ར། འོ་གཞན་ལ་ཕན་པ་དང་བདེ་བའི་རྒྱུ་རུ་ཞིག་གྱུར་རེད་ན་ཨེ་ནི་ང་ཏང་འོ་དེ་ཀ་ན་ཅི་ཞུ་ནོག། འོ་ད་ང་ཏང་དེ་ནི་ཀུན་སློང་བཟང་པོའམ་འོ་དེ་ནི་ཀུན་སློང་རྒྱལ་ལ་ཞུ་ནོག། ད་ཀུན་སློང་རྒྱལ་ལ་དང་ཀུན་སློང་བཟང་པོ་ཞིག་ཡོད་ན་འོ་ད་དེ་ནི་ང་ཏང་བསམ་བློ་བཟང་པོ་ཞིག་ཁུར་ཏེ་ང་ཏང་ཆོས་ཡང་མེད་ན་སྐོར་ར་སྐོར་རེད་ན་འོ་ད་ཁོས་བསམ་བློའི་ནང་བཟང་པོ་མ་གཏོགས་ངན་པ་ཁུར་ཏེ་མེད་པ་སང་ན་ཨེ་ནི་ཁོས་ཨལ་ཏ་མི་ཞིག་ནང་ཐུག་སྟེ་སྐོར་ལ་མ་སྤེ་ར་བཏང་ཡོད་ན་སྤེ་ར་རྒྱལ་ལ་ཞིག་ཡང་མེད་ན་བཟང་པོ་ཞིག་ཡང་མེད་ན་གཞན་ལ་ཕན་ཐོགས་ཅན་ཅིག་མ་གཏོགས་དོན་དག་མེད་ས་ལ་མི་ལ་བར་རིན་ཅིག་མི་ལ་གཏམ་ངན་བཏང་ཡིན་ཅིག་མི་ལ་ཁྲེལ་ཆས་པོ་ཁོས་ནམ་ཡང་བཅོ་བ་མ་ནོག། གལ་ཏེ་ང་ཏང་རང་ན་རང་བསམ་བློ་སལ། ཨེ་ནི་གལ་ཏེ་ང་ཏང་སྐོར་ར་ཆེན་ཅིག་ང་ཏང་ཁ་ན་གཞན་ལ་ཁྲེལ་ཅེས་གཞན་ལ་འོ་སྨད་ཅེས་འོ་དེ་ནས་གཞན་ལ་གཏམ་ངན་བཏང་ཅེས་ཀ་བཅོས་ན་འོ་ང་མ་འགྲིག་ག་ཡིན་ཀྱག་ཧ་ལ། འོ་ང་ནོར་ཏེན་ཀྱག། ང་དག་ས་ངའི་གཟུགས་པོ་ངའི་ཀ་ན་དགོན་པའི་ཨི་གནས་རྩ་ཆེན་པོའི་མདུན་ལ་ངའི་སྐོར་ར་སྐོར་རེད། ཨི་གནས་རྩ་ཆེན་པོའི་མདུན་ལ་ཡོད་ཀ་ནི་སངས་རྒྱས་དང་བྱང་ཆུབ་སེམས་དཔའ་དང་ལྷ་ཆོས་སྐྱོང་སྲུང་མ་འོ་ནི་ང་གཟིགས་ཏེ་ཡོད་ཀྱག། ང་ཁྱེད་ནི་འཇིག་དང་ཡང་ནོག། ངའི་བསམ་བློ་ཁྱེད་ནི་འཇིག་དང་ཡང་ནོག། ངས་ཅི་ཟེར་དུ་ཁོང་ང་ཁྱེད་ནི་འཇིག་དང་ང་རང་ང་རང་ཁྲེལ་མ་ཁྲེལ་ལ། འོ་དེ་ནས་གཟུགས་པོ་སྐོར་ར་སྐོར་རིན་སྐོར་རིན་ཅིག། འོ་དེ་ནས་བསམ་བློའི་ནང་མི་འཁོར་དགུ་འཁོར་18འཁོར་རྩོག་པོ་རེ་འཁོར་རེ་ནག། ཁ་ན་ཡང་འོ་གཞན་ལ་ཁྲེལ་ཡིན་ཅིག་གཞན་ལ་གཏམ་ངན་བཏང་ཡིན་ཅིག་གཞན་ལ་ཚིག་ངན་བརྗོད་དེ་ནག། ཝ་དེ་འོ་ད་ང་བདེན་པའི་རང་ནོར་ཏེན་ཀྱག་བསམ་སྟེ་ཨེ་ནི་ང་ཏང་རང་ན་རང་ཨིན་རང་བསམ་བློ་འོ་དེ་ནས་ནག་པའི་ཕྱོགས་ལ་མི་དགེ་བའི་ཕྱོགས་ལ་ཆ་མ་བཅུག་ག་དགེ་བའི་ཕྱོགས་ལ་སྐུལ་མ་བཅོས་ཏེ་ཡང་དེ་ནས་ཀ་བཟང་པོའི་ཕྱོགས་ལ་བཀོལ་དགོས་ཤེས་པོ་མང་སྟེ་ཁག་ཅན་ཡིན་ཀྱག། དེ་མེད་ན་བར་བར་ལ་ང་ཏང་གོམས་གཤིས་ཡོད་པ་སང་ན་ཨེ་ནི་ང་ཏང་ནང་ཁང་པའི་ནང་འདུག་ཙ་ན་ཡང་མེད་ན་རང་གི་མཛའ་བོ་ཉེ་མོ་ན་མཉམ་པོ་འདུག་ཙ་ན་སེ་དེ་ན་སྤེ་ར་ངུན་ཡང་སྐོར་ལ་མ་སོང་སྟེ་ཡང་དེ་ན་སྤེ་ར། ཡང་དགོན་པའི་མདུན་ལ་སླེབས་ཏེ་ཡང་དེ་ན་སྤེ་ར། འོ་ཡང་སངས་རྒྱས་དང་བྱང་ཆུབ་སེམས་དཔའི་གནས་རྩ་ཆེན་པོ་དང་འོ་དེ་ནས་ག་ཨི་ཟུག་དགོན་པ་དྲག་པོ་ཡོད་ས་ངོ་ནས་མདུན་ལ་སླེབས་པ་པོ་ཅིག་ཡང་དེ་ན་བསམ་བློ་ངན་པ་ནང་དེ་རྩོག་པོ་ཁ་ངན་པ་དང་དེ་ཚིག་ངན་པ་དང་དེ་གདོང་བའི་རྣམ་འགྱུར་རྩོག་པོ་ངོ་ནས་ཡང་དེ་ན་བཀོལ་ཡིན་ཅིག་འདུག་ན་ཨེ་ནི་རྩ་བའི་ང་ཏང་ད་བསོད་ནམས་དམན་པ་ཡིན་པའི་རྟགས་པོ་དེ་ཡིན་ཀྱག། ག་ཁེ་ཏེ་ན་བཟང་པོའི་བྱ་བ་བཅོ་སའི་ཀ་སླེབས་ཡིན་སླེབས་ཡིན་ཅིག་ཡང་ད་རུང་བཟང་པོའི་བྱ་བ་མ་བཅོ་བ་ངན་པའི་བྱ་བ་ཞིག་བཅོས་ན་འོ་དོ་རང་ནང་རང་བསམ་བློ་ཅི་འཁོར་དགོས་ཏེ་ནོག་ཟེར་ན་འོ་ད་ང་ད་བདེན་པ་བསོད་ནམས་དམན་པ་ཡིན་རག། ང་ད་བསོད་ནམས་དམན་པ་ཡིན་ཅེས་རག། ཨི་དགོན་པ་གནས་རྩ་ཆེན་མོའི་མདུན་ལ་སླེབས་ཏེ་ཡང་ད་རུང་ངའི་བསམ་བློའི་ནང་བསམ་བློ་ངན་པ་མི་འདྲ་མི་འདྲ་འཁོར་ཡིན་ནག། ད་རུང་ངའི་ཁ་ན་ཨེ་ནི་གཞན་ལ་དེ་ནས་འོ་ད་ཅེས་ཆོག་ད་ང་ཏང་ས་ལེ་སྨད་སྒྲ་བཏང་ཅེས་དང་ཁྲེལ་ཅེས་དང་འོ་དེ་ནས་གཞན་ལ་སྐྱོན་བརྗོད་བཅོ་ཅེས་སི་ཚིག་རྩོག་པོ་མི་འདྲ་མི་འདྲ་བིང་ཡིན་ནག། སོང་པ་སང་ན་འོ་དེ་འོན་ད་མ་ནོག། ང་རང་ང་རང་ནོར་ཏེ་ནོག་བསམ་སྟེ་ཨེ་ནི་རང་གི་བསམ་བློ་བ་འགྱུར་བ་བཏང་སྟེ་རང་གི་ ཁ་ནེ་བུད་ཁན་ནི་སྤེ་ར་གུན་ལ་འགྱུར་བ་བཏང་སྟེ་རང་གི་ལུས་ཀྱི་བྱ་བ་རྣམ་འགྱུར་ནང་དེ་ཚང་མ་ལ་འགྱུར་བ་བཏང་སྟེ་བཟང་པོའི་ཕྱོགས་སི་ནང་ཁྱོང་དགོས་ཏེ་ནོག་མ་གཏོགས་ད་ནང་མིག་དག་ས་ཉན་ཆ་མི་ནག་པ་ནང་མིག་ཁྱོང་ཡིན་པ་སྟིང་མིག་ཁྱོང་ཡིན་པ་ཐོ་རེ་ཞིག་ཁྱོང་ཡིན་པ་བསམ་ཡིན་ཅིག་དེ་ན་ཙ་ན་ཡང་དེ་ན་ཅོན་ཅིག་འདུག་ན་ཨེ་ནི་ང་དང་སྐོར་ར་ཆ་ཆས་པོའང་ནོར་ཏེ་ནོག་དེ་ནེ་ག་ཁེ་ཏེ་ན་ཁ་ནེ་མ་ཎི་ཅི་དོང་ནོར་དོན་ན་ཡང་བར་བར་ལ་ང་དང་ནོར་ཆས་སི་ཉེན་ཁ་ཡོད་ཀྱག་དོན་དག་ངས་ཅི་ཞུས་ཏེ་ཟེར་ན། དེ་ཚང་མ་ལ་གོ་མེ་ཀ་ང་དང་ཆོས་ཉམས་ལེན་ཅོ་ཁན་གུན་ལ་གཙོ་བོ་དེ་ནེ་ནང་སེམས་ཀྱི་ཀུན་སློང་བཟང་པོ་ཞིག་ཡོང་དགོས་ཤེས། ཀུན་སློང་བཟང་པོ་ཞིག་སྐྱེ་དགོས་ཤེས། ཨེ་ནི་ཀུན་སློང་བཟང་པོ་སྐྱེ་ཅེས་ལ་ང་དང་ལྷ་མོ་ཞིག་མེད་ཀྱག་དེ་ལ་ཨེ་ནི་ཐབས་ཧ་ལེ་ཀུན་སློང་བཟང་པོ་སྐྱེ་ཅེས་སི་རྒྱུ་ཅི་ཞིག་བསགས་དགོས་འདུག་ཐབས་ཅི་ཞིག་བསྟེན་དགོས་འདུག་ཟེར་ན་པོ་ཅིག་ཨེ་ནི་དེ་ལ་ང་དང་བླ་མ་དགེ་བའི་བཤེས་གཉེན་རྣམས་ཀྱི་དྲུང་ནེ་ཡང་ཡང་བཀའ་སློབ་ལམ་སྟོན་ང་དང་ཞུས་ཏེ་ཉན་ཏེ། དཔེར་ན་ང་དང་ད་ང་དང་ཆོས་ཀྱི་བགྲོ་གླེང་ཚོགས་པའི་ནང་ང་དང་སློབ་སྦྱོང་ཅོ་ཅིག་ཡོད་དེ་ན་དེ་སློབ་སྦྱོང་ཅོ་དགོས་ཤེས་སི་ང་དང་དགོས་པ་དམིགས་ཡུལ་བོ་ཅི་ཡིན་ཀྱག་ཟེར་ན། ང་དང་རྒྱུད་ལ་ཀུན་སློང་བཟང་པོ་ཞིག་དང་བསམ་པ་བཟང་པོ་ཞིག་འཁོར་ཅེས་སི་དོན་དག་ཅི་ཡ་ཟེར་ན་བསམ་བློ་བཟང་པོ་དང་ཀུན་སློང་བཟང་པོ་ཞིག་ང་དང་འཁོར་ན་ཨེ་ནི་ང་དང་ཆོས་ཀྱི་ཉམས་ལེན་ཅོ་ཅེས་ཅོ་ཁན་པོ་ཙམ་ཞིག་ཅོས་ན་དེ་ཉམས་ལེན་པོ་ཁེ་ཏེ་ན་ཉམས་ལེན་པོ་ཡང་དག་པ་ཞིག་དང་སྤུས་དག་པོ་ཞིག་དང་ཚད་དང་ལྡན་པ་ཞིག་དང་བདེན་པའི་རང་ང་དང་བསམ་པ་ནང་བཞིན་ཅིག་ཆོས་དང་མཐུན་པའི་ལམ་མི་ནང་ང་དང་འཇུག་ཉན་ཅེས་ཤིག་ཡོད་དེ་ནོག་ལེ། སོང་པ་སང་ན་འོ་ན་དེ་ཚང་མ་ཡོང་ན་ང་དང་ཅི་འགྱུར་ར་ནོག་ཟེར་ན་ང་དང་མི་བཟང་པོ་ཞིག་འགྱུར་རེད་ཀྱག་བདེན་པའི་མི་ཡ་རབས་བཟང་སྤྱོད་ཅན་ཅིག་འགྱུར་རེད་ཀྱག་བདེན་པའི་མི་ཆོས་དང་མཐུན་པའི་ལམ་མི་ཀ་ན་འགྲུལ་ཁན་ཅིག་འགྱུར་རེད་ཀྱག་དེ་འགྱུར་རན་པོ་ཅིག་ཨེ་ནི་ང་དང་ཚེ་འདི་ཀ་དལ་བ་བརྒྱད་དང་འབྱོར་བ་10་ཚང་བའི་མིའི་ལུས་རྟེན་བཟང་པོ་ཐོབ་སྟེ་ཡོད་ཁན་ནང་བཞིན་ཅིག་དེ་ཐོབ་པ་ལ་བརྟེན་ནས་ཨེ་ནི་ང་དང་ཚོགས་དང་བསོད་ནམས་དགེ་བ་དཔག་ཏུ་མེད་པ་ཞིག་བསགས་ཉན་ན་པོ་ཅིག་ཨེ་ནི་རང་གོ་མེ་ཀ་ད་རང་ཉིད་ལ་ཚེ་འདི་ལ་སྐྱིད་པོ་ཡོང་བར་མ་ཟད་རང་གི་ཉེ་འཁོར་ན་ཡོད་པའི་དེ་ནེ་ག་ཕ་མ་སྤུན་ཟླ་མིང་སྲིང་དེ་ནེ་གཉེན་དྲུང་པོ་ཚང་མ་ལ་ཡང་ཁོའི་བཞག་སྟེ་མ་ཕན་ཐོགས་ཅན་ཅིག་དང་བཟང་པོ་ཞིག་དང་བདེ་བ་དང་སྐྱིད་པོ་ཞིག་ཡོང་ཉན་ཡོད་པ་སང་ན་དེ་ལ་ང་དང་ཅི་ཞུ་ནོག་ད་ཆོས་ཀྱི་ཚེ་འདི་ལ་ཕན་ན་ནོག་ཟེར་དང་ཅི་ཡ་ཟེར་ན་ཁོས་ཆོས་ཅོས་པ་ལ་བརྟེན་ན་ཨེ་ནི་ཁོ་མི་བསམ་བློ་བཟང་པོ་ཅན་ཅིག་གྱུར། ཁོ་བསམ་བློ་བཟང་པོ་ཅན་ཅིག་གྱུར་བ་ལ་བརྟེན་ན་ཁོ་མི་བཟང་པོ་ཅིག་གྱུར། ཁོ་མི་བཟང་པོ་གྱུར་བ་ལ་བརྟེན་ན་ཨེ་ནི་ཁོས་ཁོ་རང་ང་བདེ་བ་དང་སྐྱིད་པོ་ཨེ་ནི་ག་ཅོ་ཉན་ཅེས་མ་ཟད་ཁོའི་ཉེ་འཁོར་ནའམ་ཁོའི་ཡམ་དོན་ན་ཡོད་ཁན་ནི་མི་དང་དུད་འགྲོ་ག་ཟུག་ཞིག་ཡིན་ན་ཁོ་གུན་ལ་ཡང་བདེ་བ་དང་སྐྱིད་པོ་ཞིག་ཁོས་འདྲེན་ནམ་ཡང་མེད་ན་བཏང་ཉན་ཡོད་པ་སང་ན་དེ་ཀ་ན་ང་དང་ཆོས་ཅོས་པ་ལ་བརྟེན་ན་ཚེ་འདི་ལ་ཡང་ང་དང་བདེ་བ་དང་སྐྱིད་པོ་འདྲེན་ཉན་ན་ནོག་གསུང་ཅེས་སི་དོན་དག་པོའང་དེ་ན་ཡིན་ཀྱག་ད་དེར་མ་ཟད་ཁོ་ཚེ་འདི་ཀ་ཨི་ཙམ་མི་གཞན་གྱི་ས་ལས་ཁོ་བཟང་པོ་དང་ཁོས་གཞན་ལ་ཕན་པ་དང་བདེ་བ་སྒྲུབ་ཉན་ཡོད་པ་སང་ན་ད་ཚེ་རབས་ཕྱི་མ་རྣམས་སུ་ཡང་ཁོ་ད་རུང་དོ་བ་སང་རྒྱལ་ལ་དང་བཟང་ང་ཞིག་མ་གཏོགས་ཁོ་བཙོག་པོ་ཞིག་ཡིན་ན་ཆ་ཉན་ཆ་ཞིག་མེད་ཀྱག་ཅི་ཡ་ཟེར་ན་ཁོས་རྒྱུ་བཟང་པོ་བསགས་ཏེ་ཡོད་པ་སང་ན་རྒྱུ་བཟང་པོ་ཞིག་ག་འབྲས་བུ་བཟང་པོ་སྨིན་ཅེས་པོ་ང་དང་ཟེར་དགོས་ཤེས་མི་རུག་ག་རེ། དཔེར་ན་ང་དང་ད་སྤིད་ལ་ཞིང་ང་ས་བོན་རྒྱལ་ལ་བཏབ་ཡོད་ན་ཨེ་ནི་ཐོ་རས་སྟོན་ཐོག་པོའང་རྒྱལ་ལ་ཞིག་ང་དང་སྨིན་ན་ནོག་ལེ། དེ་མེད་ན་ང་དང་ཆུ་དང་ལུད་དང་ད་དེ་ན་ཙོགས་ལ་མཐུན་རྐྱེན་ཚང་མ་ག་ཟུག་ཞིག་སྒྲུབ་ཉན་ན་ས་བོན་པོ་རྒྱལ་ལ་མེད་ན་ཨེ་ནི་སྟོན་ཐོག་བཟང་པོ་ཙམ་ཞིག་ང་དང་ལུད་དང་དེ་ཚང་མ་ཙམ་ཞིག་དྲག་པོ་བཏང་ན་ཡང་སྟོན་ཐོག་བཟང་པོ་ཞིག་སྨིན་ན་མ་ནོག་རྒྱལ་ལ་ཞིག་སྨིན་ན་མ་ནོག་ཅི་ཡ་ཟེར་ན་ཁོའི་ས་བོན་པོ་ཡོད་མེད་ཀྱག་པ། ད་དེ་ན་ཙོགས་ལ་ང་དང་ཚེ་འདི་གི་ང་དང་དེ་ནས་བྱ་བ་དང་སྤྱོད་པ་ནང་དེ་ཚང་མ་བཟང་པོ་ཞིག་མེད་ན་ད་ཐོ་རས་ང་དང་ཤི་གི་མ་ལ་ད་ངས་རེ་བ་བརྒྱབ་པའི་འགྲོ་ང་སྐྱེ་བ་རྟིང་མ་བཟང་པོའི་གི་ནང་སྐྱེ་ཤིག་བདེ་བ་ཅན་དུ་སྐྱེ་ཤིག་དེ་ནས་ད་ང་དང་ག་ཁེ་ཏེ་ན་ཤམ་བྷ་ལ་རུ་སྐྱེ་ཤིག་འོ་ཟུག་གི་སྨོན་ལམ་ག་ཟུག་ཞིག་དྲག་པོ་བཏབ་ཡོད་ན་ཁོ་ནང་འོས་པའི་ནང་རྒྱུ་རྐྱེན་པོ་མེད་ན་ས་བོན་པོ་མེད་ན་ཨེ་ནི་ང་དང་ཡོང་ཉན་ཅེས་མེད་ཀྱག་དེར་མ་ཟད་ང་དང་བླ་མ་སྐྱེས་བུ་དམ་པ་སུ་ཞིག་ཁྱོངས་ཏེ་ང་དང་འཕོ་བ་དང་ཅི་དང་ཞིག་ག་ཟུག་ཞིག་བཏབ་ཡོད་ན་ཡང་ཨེ་ནི་ང་དང་བདེ་བ་ཅན་ལ་འདྲེན་ཐུབ་ཅེས་དཀགས་པོ་ཆ་ནོག་ལེ། ཅི་ཡ་ཟེར་ན། རྐྱེན་ལ་ཕན་ཡོད་ཀྱག་ཡིན་ན་ད་ཉེར་ལེན་ནམ་ཡང་མེད་ན་རྒྱུའི་གཙོ་བོ་ཁེ་ཏེ་ན་ང་དང་རང་དགེ་བའི་བག་ཆགས་སམ་དགེ་བའི་ལས་བཟང་པོ་ཅིག་ང་དང་ཡོད་དགོས་ཏེ་ནོག་ལེ། ཨེ་ནི་དེ་ཡོད་པའི་ཀ་སྣན་མ་དཔེར་ན་ང་དང་ག་ས་བོན་རྒྱལ་ལ་ཞིག་ཁ་ལེ་སོན་རྒྱལ་ལ་ཞིག་ཡོད་ན་ཨེ་ནི་སོན་རྒྱལ་ལ་ཡོད་པའི་ཀ་སྣན་མ་ལུད་དང་རྒྱལ་ལ་ཞིང་པོའང་རྒྱལ་ལ་སྔོ་ཅེས་དུག་ཅེས་ཚང་མ་རྒྱལ་ལ་ཆ་ན་སྟོན་ཐོག་རྒྱལ་ལ་སྨིན་ན་ལ་ཕན་ན་ནོག་ལེ། དེ་མེད་ན་བར་བར་ལ་སོན་པོ་ག་ཟུག་ཞིག་དྲག་པོ་ཡོད་ན་ཡང་ཞིང་པོ་རྒྱལ་ལ་མེད་ན་དེ་ཀ་ན་ཨེ་ནི་ང་དང་སྟོན་ཐོག་རྒྱལ་ལ་མ་སྨིན་མཁན་ཙོགས་ལ་ང་དང་དགེ་བ་ག་ཟུག་དྲག་པོ་བསགས་ཏེ་ཡོད་ན་ཡང་དེ་ནས་ག་ང་དང་ད་རང་གི་སྨོན་ལམ་དང་རང་གི་དེ་ནས་རྐྱེན་ངུན་ཨེ་ནི་ཡང་རྒྱལ་ལ་སྒྲུབ་མ་ཉན་ན་ འོ་དེ་ཀ་ན་ཉན་ན་མེད་ཀྱག། སོང་པ་སང་ན་ང་ཏང་འོ་བླ་མ་སྐྱེས་བུ་དམ་པ་རྣམས་ཞུས་ཏེ་ང་ཏང་གསོལ་བ་སྨོན་ལམ་བཏབ་ཅེས་པོའང་ཁག་ཅན་ཆེད་ཀྱག་ད། ཡིན་ནའང་དེ་ཀ་ཚང་མ་སང་དེ་ཚང་མ་སང་མགོ་རྐྱང་པའི་ཀ་ང་ཏང་རང་ངི་ངོ་ན་འོ་དུས་དང་རྣམ་པ་ཀུན་ཏུ་འོ་དེ་ནས་ག་འོ་མི་བཟང་པོ་ཞིག་གྱུར་ཏེ་ཀུན་སློང་བཟང་པོ་ཞིག་དང་ལྡན་མཁན་ཅིག། འོ་དུས་རྒྱུན་ན་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ཁྱེར་ཏེ་ན་བཟང་པོའི་ཕྱོགས་ལ་བཀོལ་མཁན་ཅིག། འོ་དེ་ནས་རྒྱལ་ལའི་ཕྱོགས་ལ་བཀོལ་མཁན་ཅིག་ཡོང་ཡོད་ན་ཨེ་ནི་ད་དེ་ཀ་སྣན་མ་འོ་དེ་ནས་ཐོ་རས་འོ་ད་ང་ཏང་ཤི་སྟེ་སྟིང་ན་ཡིན་ན་འདྲ་མ་ཤི་ཡ་སྔ་ལ་ཡིན་ན་འདྲ་ང་ཏང་དོན་དག་མི་གཞན་གྱིས་འོ་ད་ཁོ་བཟང་པོའི་སྐྱེ་བ་ལེན་ཅིག། སྐྱེ་བ་སྟིང་མ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་ཤིག་ཟེར་ཏེ་སྨོན་ལམ་ཁོང་ངོས་ནས་སྨོན་ལམ་བཏབ་པ་པོ་ཅིག་ཨེ་ནི་ང་ཏང་རང་ང་རྒྱུ་རྐྱེན་བཟང་པོ་ཞིག་ཡོད་པར་མ་ཟད་གཞན་གྱི་སྨོན་ལམ་དང་གཞན་གྱི་དགེ་བ་མང་པོ་ཞིག་བསགས་པ་ལ་བརྟེན་ནས་ཨེ་ནི་ང་ཏང་རང་ངི་ལས་བཟང་པོའི་ཀ་ཨེ་ནི་སྐྱེ་བ་སྟིང་མ་དོ་བ་སང་ཚ་ལྷག་པ་ནན་ཅེས་སི་ཨེ་ནི་རྒྱུ་དང་རྐྱེན་ལ་འགྱུར་ཉན་ཡོད་པ་སང་ན་འོ་དེ་སྔོན་ལ་ད་ང་ཏང་བདེན་པའི་རང་ཨེ་ནི་དུས་རྒྱུན་ན་ཁག་ཆེན་མོ་ཆ་ནོག་ཧ་ལེ། ཨེ་ནི་ད་མཉམ་པོ་མཉམ་པོ་ཨེ་ནི་ང་ཏང་འདི་ཀ་ག་ཁྱེར་ཏེ་ན་དག་ས་འདི་ཀ་ན་ང་ཏང་བཀའ་སློབ་པའི་ནང་འོ་ཆོས་ཉམས་ལེན་ཅེས་པའི་དགོས་དོན་གཙོ་བོ་ནི་ནང་སེམས་ཀྱི་ཀུན་སློང་བཟང་པོ་ཞིག་སྐྱེ་ཐབས་ཨིན། འོ་སོང་པ་སང་ན་སྐྱེ་ཐབས་འོ་ད་འོ་དེ་སྐྱེ་ཐབས་ཀྱི་དོན་ལ་ང་ཏང་འབད་དགོས་ཏེ་ནོག། དེ་བ་ང་ཏང་ཐོས་པ་བསགས་དགོས་ཏེ་ནོག། དེ་བ་ང་ཏང་ཐོས་པའི་སྟིང་ན་ཨེ་ནི་ཐོས་པའི་དོན་པོ་ཡང་ཡང་བསམ་བློ་བཏང་སྟེ་རང་ཤེས་ཤུག་དགོས་ཏེ་ནོག་གསུངས་ཏེ་བ། འོ་ད་ང་ཏང་ཆོས་ཚེར་མ་གཅིག་དགོས་ཏེ་ང་ཏང་སེམས་ལ་དག་ས་རང་འགྱུར་བ་ཡོང་བ་མ་ནོག། ཚེར་མ་གཉིས་དགོས་ཏེ་ང་ཏང་འགྱུར་བ་ཡོང་བ་མ་ནོག། ཆོས་ཟེར་མཁན་པོ་ཁྱེར་ཏེ་ན་ང་ཏང་ཡང་ཡང་ཉན། ཡང་ཡང་དཔེ་ཆ་སིལ། ཨེ་ནི་དོ་བ་གོ་བ་རྒྱོབ། ཨེ་ནི་གོ་བ་མ་ཐེབས་ན་འོ་དེ་གོ་བ་ཐེབས་ཅེས་སི་དོན་དག་བླ་མ་དགེ་བའི་བཤེས་གཉེན་ནི་བསྟེན་ཏེ་བླ་མ་དགེ་བའི་བཤེས་གཉེན་རྣམས་ཀྱི་དྲུང་ན་བཀའ་འདྲི་ཡང་ཡང་ཞུས། དྲི་བ་ཡང་ཡང་མཛད། ཨེ་ནི་ང་ཏང་རང་ཤེས་ཤུགས་ཏེ་ཨེ་ནི་ད་དེ་ལམ་པའི་ཀ་ན་ང་ཏང་འགྲུལ་ལན་པོ་ཅིག། ཨེ་ནི་ང་ཏང་ཚེ་འདི་ལ་ཡིན་ན་ཡང་བདེན་པའི་རང་སེམས་ནང་ལ་འདོད་པ་ཚིམ་པོ་ཞིག་དང་འོ་དེ་ནི་ག་རྒྱལ་ལ་ཞིག་ཡོང་བ་ནོག་ལེ། དེ་མེད་ན་ང་ཏང་ཡང་རིགས་གཅིག་ཡང་ཆོས་ཅོ་མཁན་ཅོས་ཏེ་ན་ཅོ་སྟངས་པོ་མ་ཤེས་ས་འོ་དེ་ནི་བར་བར་ལ་ཨ་འོ་ན་དེ་འོ་ཞིག་དེ་འོ་ན་དེ་འོ་ཞིག་ཨེ་ནི་བར་བར་ལ་རང་སེམས་ནང་ལ་སྣང་བ་ནང་རྣམ་རྟོག་ཐེ་ཚོམ་མང་པོ་ཞིག་བསགས། དེ་ཆོས་པོ་དྲག་པོ་མེད་ན་ཡ་དེ་ཆོས་པོ་དྲག་པོ་མེད་ན་རང་ངི་གོ་ཆོད་པ་གཅིག་ཡང་མ་ཅོ་བ། འོ་ད་མི་ཟེར་རན་པོ་ཅིག་ཨ་དྲག་པོ་ནོག་པ་དེ་དྲག་པོ་ནོག་པ་དེ་ན་གར་ཙ་ག་ལ་བང་དང་པ་བན་ཅིག་ག་རང་ང་སྟན་རྒྱུ་ཅི་ཡང་མེད་མཁན་ཙོགས་ཡང་ང་ཏང་འགྱུར་འདུག་ག་ལེ། སོང་པ་སང་ན་ཆོས་ཆེ་ཆུང་ག་ཟུག་ཞིག་ཅོས་ན་ཡང་མང་ཉུང་ག་ཟུག་ཞིག་ཅོས་ན་ཡང་ཅོ་ཙམ་ཞིག་ཅོས་ན་ཡང་དེ་ཅོ་མཁན་པོ་ཁྱེར་ཏེ་ན་སྤུས་དག་པོ་ཞིག་དང་དེ་ཅོ་མཁན་པོ་ཁྱེར་ཏེ་ན་ག་རྒྱལ་ལ་ཞིག་ཧ་ལེ། ང་ཏང་བདེན་པའི་བླ་མ་དགེ་བའི་བཤེས་གཉེན་རྣམས་ལ་དྲིས་ཏེ་བཀའ་འདྲི་ཞུས་ཏེ་འོ་ད་དེ་ངས་བསམ་བློ་ཨི་ཟུག་ཞིག་བཏང་དེ་ཨིན་ནོག་ག། ངས་ཅོ་ལུགས་ཅོ་སྟངས་པོ་ཨི་ཟུག་ཞིག་ཅོས་དེ་ཨིན་ནོག་ག་ཟེར་ཏེ་ནོར་ཏེ་མི་ནུག་ག། དེ་ན་འོ་ཆ་ལག་སོང་སྟེ་མི་ནུག་ག། འོ་དེ་ཚང་མ་ཞུས་ཏེ་ཨེ་ནི་དེ་ཀ་ན་ཉམས་མྱོང་བསགས་ཡིན་ཅིག་ཨེ་ནི་ཞག་མ་རེ་རེ་ནང་རེ་རེ་རང་ངིས་འོ་དེ་ནི་ག་བསམ་བློ་བཏང་སྟེ་ཆན་པོ་ཅིག་ཨེ་ནི་བདེན་པའི་ང་ཏང་ག་ཆོས་པོ་རྒྱལ་ལ་གི་ན་ཆད་ན་ཨེ་ནི་རང་གི་སེམས་ལ་དགའ་བ་དང་བདེ་བ་འོ་ཡོང་བར་མ་ཟད་སྣང་བ་དང་རྣམ་རྟོག་ཐེ་ཚོམ་ཅང་མེད་པ་འོ་ད་དུས་ཨིན་ནག་བདེན་པའི་རག་འོ་ད་ང་ཏང་བདེན་པའི་ངས་འོ་དགེ་བའི་བཤེས་གཉེན་རྣམས་ཀྱི་དྲུང་ན་བཀའ་འདྲི་ཞུས་ཏེ་ཟུག་ཅོ་ཨན་པོ་ཅིག་སེམས་ནང་ལ་བདེ་བ་ཡོང་བ་མ་ཟད་ཨེ་ནི་ང་རང་རང་ཕན་ཧ་གོ་རུག་ཧ་ལེ། གཞན་ལའང་ཕན་འདུག། ངས་སྤེ་ར་ཟེར་བཟོ་འདུག་བཟོ་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ངོ་ནས་ཀ་ན་གཞན་ལ་གནོད་འཚེ་འགྱུར་ར་མི་ནུག། འོ་དེ་ནས་ཕན་ཐོགས་རྒྱ་ཆེན་པོ་འགྲུབ་འདུག་འགྲུབ་ཉན་འདུག། ཕན་ཐོགས་རྒྱ་ཆེན་པོ་འགྱུར་འདུག་བསམ་མཁན་ཅིག་ང་ཏང་རང་ཡོང་ཨན་པོ་ཅིག་ང་ཏང་རང་གདེང་ཚོད་ཅིག་ཡོང་ཨ་ནོག། འོ་སོང་པ་སང་ན་འོ་ད་ངས་འདི་ཀ་དེ་རིང་ཨི་ཀ་ཞུ་དགོས་ཤེས་སི་དོན་དག་པོ་ཅི་ཨིན་ཟེར་ན་འོ་ད་ང་ཏང་དག་ས་ཨི་ཀ་ན་ག་ཁྱེར་ཏེ་ན་འོ་ང་ཏང་ཆོས་ཉམས་ལེན་པོ་ཁག་ཅན་ནོག། ང་ཏང་ཚང་མས་གསུང་ང་ནོག། ད་ཨིན་ན་ཉམས་ལེན་ཟེར་ཨན་པོ་ཅིག་ཡང་རྡོག་རྡོག་ཞིག་དེ་འོ་ཞིག་ན་ང་ཏང་ཨིན་ཅི་མིན་ཅི་མཚམས་ཁང་ཞིག་གི་ནང་འདུག་སྟེ་ཨིན་ཅི་མིན་ཅི་བྲག་ཕུག་ཅིག་དང་རི་ཁྲོད་ཅིག་གི་ནང་ཆ་དགོས་ཤེས་ཅང་མེད་ཀྱག། དུས་དང་རྣམ་པ་ཀུན་ཏུ་འོ་ང་ཏང་ངི་འོ་སེམས་ཀྱི་བསམ་བློ་བཏང་བཟོ་ཀུན་སློང་པོ་བཟང་པོ་ཞིག་ལ་བརྟེན་ཏེ་འོ་ང་ཏང་རང་ནང་རང་འོ་གོ་མེ་ཀ་གཞན་ལ་མཛུ་གུ་མ་བཙུགས་ཀ་རང་ཉིད་མི་བཟང་པོ་ཞིག་དང་རང་ཉིད་སེམས་རྒྱུད་བཟང་པོ་ཞིག་དང་རང་རྒྱུད་སེམས་རྒྱུད་ཞི་ཞིང་དུལ་བ་ཞིག། འོ་ད་སེམས་རྒྱུད་བཟང་པོ་ཟེར་ཨན་པོ་ཅིག་ང་ཏང་དུས་རྒྱུན་ནས་ཡོད་ད་ལེ། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན་གསུང་ང་ནོག་ལེ། འོ་ད་སེམས་རྒྱུད་དུལ་པོ་ཟེར་ཨན་པོ་ཅིག་འོ་བདེན་པ་རང་གི་སེམས་རྒྱུད་འོ་ཁུར་ཕྱོགས་པོ་ཁྱེར་ཏེ་ན་ངན་པ་དང་འོ་ད་ག་ཕྲག་དོག་དང་ཞེ་སྡང་དང་ང་རྒྱལ་དང་འོ་ཟུག་གི་གཞན་དབང་དུ་ཆ་མ་བཅུག་ག། འོ་དེ་ནས་ག་གཞན་ལ་བྱམས་པ་ག་ཟུག་གི་ཅོ་དགོས་ས་ནོག། བརྩེ་བ་ག་ཟུག་གི་བསྐྱང་དགོས་ས་ནོག། འོ་ངའི་ངོས་ནས་གཞན་ལ་ཕན་ཐོགས་ཅི་ཞིག་ཅོ་ཉན་ཅེས་འདུག། འོ་ངས་གཞན་ལ་གནོད་པ་དང་འཚེ་བ་སྐྱལ་ལ་མི་ནུག་ག་བསམ་སྟེ་ཨེ་ནི་རང་གི་སེམས་ལ་རང་གི་དཔྱད་པ་ཅོས། རང་གི་སེམས་ལ་རང་གི་བརྟག་དཔྱད་ཅོས་ཏེ་འོ་རང་ཉིད་ཀྱི་འོ་ལུས་ངག་ཡིད་གསུམ་པོ་འོ་དེ་ནས་ང་ཏང་ག་ཁྱེར་ཏེ་ན་ བཟང་པོའི་ཕྱོགས་ལ་བཀོལ་ཉན་ཅེས། དགེ་བའི་ཕྱོགས་ལ་བཀོལ་ཉན་ཅེས་སི་ཐབས་ལ་བརྩོན་ན་ཨེ་ནི་འོ་དེ་ཀ་ན་ང་དང་ཆོས་ཉམས་ལེན་ཟེར་ན་ཡང་ད་ཆོས་རྣམ་པར་དག་པ་ཟེར་ན་ཡང་ཆོས་སྤུས་དག་པོ་ཟེར་པོ་ཅིག་འོ་དེ་ཀ་ན་ཡོང་བ་ཀྱག་སོང་པ་སང་ན་ད་དུས་རྒྱུན་ན་ང་དང་ཞུན་ཅིག་དང་ཡོངས་ཏེ་ནོག། དེ་ནི་བླ་མ་སྐྱེས་བུ་དམ་པ་ངོ་ནི་ཡང་ཡང་བཀའ་སློབ་སལ་ལེན་ཅིག་དང་ཡོངས་ཏེ་ནོག། དེ་ན་ཚོ་ལ་ང་དང་ཨེ་ནི་ལོ་ནང་དེ་ནས་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་ལ་དྭགས་སྐྱོད་དེ་ཨེ་ནི་ཞག་མ་གསུམ་བཞི་རེ་ང་དང་བཀའ་དབང་བཀའ་ཆོས་སལ་ལེན་ཅིག་ནམ་སང་ཁོང་དེ་ན་མོལ་ཙ་ན་ཨེ་ནི་ཁྱེད་ཅག་མ་ཎི་བརྒྱ་ལ་དྲོངས། དེ་ན་ཚོ་ལ་སེམས་བཟང་པོ་བཅོས། གཞན་ལ་གནོད་པ་དང་འཚེ་བ་མ་བཅོ། མི་བཟང་པོ་ཞིག་བཅོ་དགོས་ཏེ་ནོག་ཟེར་ཏེ་བཀའ་སློབ་ཡང་ཡང་སལ་འདུག་ག། ཡིན་ན་དེ་ནས་ཀྱང་དེ་ནི་ང་དང་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་མ་ཎི་ཡི་གེ་དྲུག་མ་ཡང་ཡང་བསགས་ན་ཙམ་ཞིག་མང་པོ་བསགས་ན་འོ་དེ་མི་ཀུན་རང་བཞིན་གྱིས་ཁོ་རང་སེམས་བཟང་པོ་ཡོང་བ་ཟེར་མཁན་པོ་ཁོ་རང་ང་དང་འཇིག་རྟེན་ཡོངས་གྲགས་ནོག་ཧ་ལ། ཡིན་ན་ཡིན་ནོག་ཁོ་འཕགས་པ་སྤྱན་རས་གཟིགས་ཀྱི་ཨེ་ནི་བྱིན་རླབས་ང་དང་རང་རྒྱུད་ལ་འཇུག་མཁན་པོ་ཅིག་ཨེ་ནི་ཅི་འཕགས་པ་སྤྱན་རས་གཟིགས་ཁོ་སྙིང་རྗེ་ལྷ་སོང་པ་སང་ན་གཞན་ལ་སྙིང་རྗེ་ཅན་ཅིག་གི་མི་ཞིག་གྱུར་ཉན་ན་ཨེ་ནི་ག་གཞན་ལ་སྙིང་བརྩེ་བ་དང་སྙིང་རྗེ་ཅན་ནི་མིས་ཁེ་ཏེ་ན་གཞན་ལ་གནོད་པ་དང་འཚེ་བའི་བསམ་བློ་ཁེ་ཏེ་ན་ཁོའི་ཟུར་ལ་འཁོར་ཉན་ཅེས་ཡོད་མེད་ཀྱག། ཅི་ཟེར་ན་ཁོའི་ནང་འོས་པའི་ནང་གཞན་ལ་ཕན་པའི་བསམ་བློ་གཞན་ལ་བརྩེ་བའི་བསམ་བློ་གཞན་ལ་སྙིང་རྗེའི་བསམ་བློ་མ་གཏོགས་ཡོད་མེད་པ་སང་ན་ཨེ་ནི་ཁོའི་གནོད་པ་དང་འཚེ་བའི་ལས་ཡོང་ཉན་ཅེས་ཁོ་རང་མེད་པ་སང་ན་ང་དང་ཡང་ཡང་ད་རང་གི་དེ་ནི་དུས་རྒྱུན་ན་དེ་ནི་ཆོས་ལ་ཐོས་པ་བསགས་མཁན་ཅིག་བསམ་པས་ཡང་ཡང་དཔྱད་དེན་ཅིག་སྒོམ་པས་ཉམས་སུ་ལེན་ཡིན་ཅིག་ཨེ་ནི་ད་ང་དང་ག་ཁ་འདོན་དགེ་སྦྱོར་ལ་བརྩོན་ཅེས་དེ་ན་ཚོ་ལ་མ་ཎི་ཡི་གེ་དྲུག་མ་འོ་ཡང་ཡང་བསགས་ཅེས་འོ་དེ་འོ་ཁེ་ཏེ་ན་ང་དང་ད་བདེན་པའི་རང་ཁག་ཆེན་མོ་ཆེད་ཀྱག་ཧ་ལེ། སོང་པ་སང་ན་ད་དེ་རིང་ཡི་ཀ་ཨེ་ནི་རྒྱལ་བ་ཐམས་ཅད་མཁྱེན་པའི་བཀའ་སློབ་དང་སྦྲགས་ཏེ་ཨེ་ནི་ང་དང་ཡི་ཀ་ན་ཚིག་ཁ་ཅིག་ཞུས་ཏེ་སོང་པ་སང་ན་ངེད་ཅག་ཚང་མས་ད་བདེ་མོ་བཅོས་ཏེ་ཨེ་ནི་ཐུགས་བརྩོན་མཛད་ན་ཐུགས་བརྩོན་མཛད་ཟེར་ཏེ་ཞུ་ཅེས་ཡིན། དེ་ནི་ཚང་མ་ལ་ཐུགས་རྗེ་ཆེ།